ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເສັງນີ້ຄະເນາະ. ມື້ນີ້ກໍແມ່ນຍາໃນວັນທີ 28 ເດືອນ 12 2025 ນີ້ຄະ. ບັນດາໃນລາຍການຂ່າວຄາຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ກໍຊຶກກໍຫານ SSPP ບຶດຢື້ກັນຄືນທີ່ບ້ານໂຮໂຄ ເຈເວງກົດຂາຍ ລູກຕາຍໜຶ່ງກໍ ແລະ ບາດເຈັບໜຶ່ງກໍນີ້ຄະ. ດຽວຕັ້ງຂ່າວງາວນີ້ແລະ ຕັ້ງຂ່າວງາວແທງຫຼາຍໆຫົວຂໍ້ເສມາຝາກຕ້ອນປັນພີ່ນ້ອງເຂົາກວ່ານີ້ຄະ. ທີ່ບ້ານໂຮໂຄ ທົ່ງເມືອງຍຸ ເຈເວງກົດຂາຍ ຈຶ່ງໃຕ້ປະທອງນັ້ນ ມີກໍຊຶກກໍຫານ SSPP ໜັງກັນ ໄດ້ມີລອງເອົາກອງຢື້ກັນຄືນເສແລະ ມີຄົນລູກຕາຍຊ້ຳໜຶ່ງກໍ ບາດເຈັບໜຶ່ງກໍ ໃນຄົນເມືອງໃນພື້ນທີ່ກໍໜຶ່ງລາດນີ້ນະ. ລອງໃນເປັນກວ່າໃນວັນທີ 25 ເດືອນ 12 2025 ຄະຍາມກາງຄ່ຳ 8 ໂມງ 30 ມິນິດ ຄົນຫຼວງບ້ານໂຮໂຄ ແລະ ຊຶກ SSPP ເຂົາໄດ້ກວາດຮ້ອງເອົາໂຕຊາຍອາຢີໂທ ກໍເປັນຊຶກອັນໄດ້ກຶດລືໜ້າການຊຶກໄວ້ນັ້ນ ກວ່າທີ່ອອງຕຽນຄົນຊຶກໜັງກັນໄດ້ປຶດຢື້ກັນຄືນນັ້ນນະຄະ. ມັນໄດ້ເອົາຂວ້າງລືກັນເສແລະປອກເມືອເຮືອນຄືນ ເຜື່ອວ່າມັນເຖິງເຮືອນຍາ ມັນໄດ້ໃກ້ກິນເຫຼົ້າໜາແລະໄດ້ຜິດເບິ່ງກວ່າແລະ ຄົນເຂົາຈັ່ງມາຮ້ອງມັນປອກເມືອດີຕັບ ພ້ອງຜູ້ແກ່ບ້ານຮ້ອງເອົາຄົນຊຶກກຳພອງແຜວມາທີ່ເຮືອນມັນເສແລະ ມາຕີຍອບມັນນັ້ນ ມັນຈາຍຢິບເອົາພ້າມີດເສ ອ້າງກວ່າພັນຜູ້ແກ່ ແລະ ດັ່ງຄົນຊຶກເຂົາວ່າໃນຄະ. ພ້ອງນັ້ນຜູ້ແກ່ບ້ານ ແລະ ດັ່ງຄົນຊຶກເຂົາກໍຂັດໃຈຫ້າມຕາບຢູ່ເສຕະ ມັນຊ້ຳແລ່ນໄປເຂົ້າກວ່າຜາຫຍ້າຕົ້ນໄມ້ເສຍວ. ພ້ອງນັ້ນມັນຈັ່ງຈັກເອົາກອງອອກມາຢື້ໃສ່ຄົນຊຶກກ້ອນໜຶ່ງ ຊຶກກຳພອງກໍຢື້ຄືນ ແລະ ມັນຈາຍກໍໄດ້ລູກຕາຍເຖິງທີ່ກຳດຽວໃນຄະ. ວາຍເສເປັນລອງປຶດຢື້ກັນຍາວ ຄົນຊຶກ SSPP ຊາຍອາຢີໂທ ອາຍຸ 45 ປີ ໄດ້ລູກສ່ຽງຕາຍກວ່າເສແລະ ຄົນຊຶກ SSPP ຊາຍເຫຼົ່າວູໃນຄະເນາະ ໄດ້ບາດເຈັບເສ ຍາມດຽວນີ້ຍົດຢາໂຕໄວ້ຢູ່ທີ່ໂຮງຢາຄົນເມືອງວຽງກົດຂາຍວ່າໃນຄະ. ຂັບໂຕຕາຍຊາຍອາຢີໂທ ອັນລູກສ່ຽງກວ່ານັ້ນໄດ້ກໍຢູ່ທີ່ຄົນບ້ານ ແລະ ຄົນຊຶກເຂົາໄດ້ເອົາຂັບໂຕຕາຍ ເອົາກວ່າເຜົາໄຟໃນວັນທີ 26 ເດືອນ 12 2025 ນີ້ໃນຄະເນາະ. ເຖິງມາຄາວຍາມກາງນັ້ນນັ້ນກໍລຸ່ມລາປາງຈ້າ ມັນກໍຢູ່ທີ່ທັບຊຶກ SSPP ກໍໄດ້ຮັບບຸນພອນເຕະກ້ຳຈ່ອຍບັນປາຜູ້ຊາຍຄົນເມືອງໃນພື້ນທີ່ກໍໜຶ່ງລາດນີ້ນະ. ກ່ຽວລອງໃນເສແລະ ຢູ່ທີ່ຝ່າຍຂ່າວທັບຊຶກ SSPP ແທ້ກໍອຳໄປຫັນອອກມາລາດສັງ ແລະ ອອກຂ່າວສັບແລ້ງແນລອງຕັ້ງເປິງເປັນໃນສັງໃນຄະ. ເອົາຄະ ໃນກໍເປັນຂ່າວງາວໃນຄະເນາະ ທາງຝ່າຍຄົນຊຶກ SSPP ໜັງກັນໃນຄະເນາະ ໄດ້ປຶດຢື້ກັນຄືນໃນຄະ. ສືບສີແນວຄາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ພ້ອງປາງຕຶກຊຶກທີ່ບ້ານໝໍ້ ຄືນຫາວແຮງມານັ້ນ ທັບກາງຫາວຊຶກມານປ່ອຍໝາກໃສ່ງໍງຸນ KIO ແລະ ທັບກອງ 11 ໃນຄະ. ຍ້ອນວ່າທີ່ເວງບ້ານໝໍ້ນັ້ນ ຊຶກມານ ແລະ ດັ່ງທັບປ້ອງສູ້ KIA ແລະ ດັ່ງ PDF ເຂົາ ຂຶ້ນເປັນປາງຕຶກກັນຫາວແຮງມາ ແລະ ຝ່າຍທັບກາງຫາວຊຶກມານເອົາເຮືອບິນລໍຕຶກປ່ອຍໝາກໃສ່ງໍງຸນ KIA ແລະ ດັ່ງທັບກອງ 11 ຊຶກຫາງ KIA ເຂົາໃນຄະ. ເມື່ອຄາວຍາມຕາມຄ່ຳ 4 ໂມງປາຍນັ້ນ ທັບຊຶກມານເອົາເຮືອບິນຕຶກ ເຮືອບິນແກັດໄຟຕາມາປ່ອຍໝາກໃສ່ໃນທັບກອງ 11 ຂອງຊຶກຫາງ KIA ອັນມີທີ່ໃນເວງມິດກີນາ ເຮົາເຂົາ. ຕໍ່ເຖິງຍາມດຽວໃນເງົາລາຍ ແລະ ລາຍຫົວຍ່ອຍມັນໄດ້ກໍໄປໄດ້ຮູ້ຊ້ຳຄະ ອັນຄາລາດໄລ່ໄດ້ກໍປາງຕຶກຕາມເວງບ້ານໝໍ້ໃນ ຕື້ຫາວແຮງມາໄວ້ຢູ່ຄະ. ກໍເປີນັ້ນເຮົາຄະໄດ້ຫັນເຂົາວ່າ ເຂົາເອົາເຮືອບິນມາຢື້ທີ່ຕັ້ງທັບກອງ 11 ທີ່ງໍງຸນເຮົາຄະ ເຈົ້າຊຶກຫຼວງໜໍປູລາດປາໄວ້ໜັງໃນ. ດຽວຄາວຍາມກາງໃນໝໍ້ 5 ໂມງນັ້ນ ຊຶກລຸກຟື້ນອັນ KIA ອ່ອນໂຫນັ້ນ ໄດ້ປຶດໜ້າຊຶກສາມຝ່າຍເສ ລໍຕຶກທັບປາງເຊົາຂອງສີຊຶກມານ ອັນຕຶກກຶດມີໄວ້ໃນເຈເວງບ້ານໝໍ້ນັ້ນເສຍວ. ງໍງຸນທັບກາງຫາວຂອງສີຊຶກມານ ອັນມີທີ່ເວງມິດກີນານັ້ນກໍແລ້ວຕົນ ປ່ອຍໝາກລົງຕາສີລູກໃສ່ໃນຄະ. ຊຶກມານເຂົາໃນນອກເລີເສ ມີລອງຊຸມຊຶກຕັ້ງນຳທີ່ໃນປາງຕຶກເຊີຮີມທັບຄະລາຍາດ 47 ບ້ານໝໍ້ນັ້ນຍາວ. ງໍງຸນທັບກອງມິດກີນານັ້ນກໍຖືກຍາເອົາຕົນປ່ອຍໝາກໃສ່ ແລະ ເຮັດໃຫ້ເຮືອບິນແມງມີສອງລຳ ແລະ ລູກກວາຍໃນຜູ້ມີບຸນພອນພາຍໜ້າຊຶກ KIA ລາດເນປາໄວ້ໜັງໃນ. ເຈົ້າຊຶກຫຼວງໜໍປູສືບລາດປາແທງວ່າ ລອງອັນໂທຊຶກລໍຕຶກທີ່ບ້ານໝໍ້ ແລະ ງໍງຸນທັບກອງມິດກີນາ ເມື່ອຍາມດຽວກັນນັ້ນ ມີລອງຕຸ້ມເຕີຈ້າງເຕເຮແປດລອງການໃຊ້ຕົນ ແລະ ເຮືອບິນມາລໍຕຶກຫາວແຮງຢູ່ໃນຄະ. ສືບລາດປາແທງວ່າ ລອງໜຶ່ງໄດ້ກໍປາງຕຶກຕັ້ງບ້ານໝໍ້ໃນຫາວແຮງມາຕິກໆ ແລະ ຈັ່ງມາຢື້ເຂົາເຂົາ. ລອງທັບກາງຫາວທີ່ມິດກີນາ ຍາຕຶກນັ້ນໄດ້ກໍໝັ້ນແມ່ນຢູ່ຄະ ຍ້ອນວ່າເຂົາຈ້າງຢື້ໃສ່ທັບກອງ 11 KIA ເຮົາຄະວ່າໃນ. ເຫຼືອເສນັ້ນ ຄາວຍາມຫົວໜ້າເຈົ້າ 12 ໂມງກາງຄືນນັ້ນກໍຕາເຕະຕຸ້ມຕອບຄືນນັ້ນ ຢູ່ທີ່ຊຶກມານແລ້ວຕົນຂ້າມຕາຍຕາສອງລຳ ບິນເຂົ້າປ່ອຍໝາກລົງໃສ່ທີ່ງໍງຸນຊຶກຫາງ KIO ເວງຫຼາຍສາເສແລະ ເຮັດໃຫ້ເຮືອນເຢໃນເວງເຫວີຍຄາຍ ໄດ້ຮູ້ກ້ອຍກວ່າກຳພອງໃນ ຄົນເມືອງໃນພື້ນທີ່ຫຼາຍຈາກກໍໜຶ່ງລັດນີ້ນະໃນ. ຄົນເມືອງຫຼາຍຈາກກໍໜຶ່ງລັດກ້ອຍດັ່ງສື່ຂ່າວເຂົາວ່າ ເປັນຕົ້ນອັນຂ້າມຕາຍນັ້ນຄະ ມີຢູ່ໝອກສາມລຳຄະ ຕົກລົງທີ່ຜາຍແຂໄພໜຶ່ງລຳຄະ ຕົກລົງທີ່ໃນຫວຍແຄສອງລຳຄະ ເຕີໃສ່ເຮືອນເຢຄົນເມືອງໄດ້ຮູ້ກ້ອຍກວ່າສາມສີ່ຫຼັງໃນຄະ. ຍ້ອນເບີຕົ້ນຂ້າມຕາຍອັນຊຶກມານເຂົ້າມາປ່ອຍນັ້ນເສຍໄດ້ເຮັດໃຫ້ຕຸ້ມເຕີເຮືອນເຢຄົນເມືອງອັນມີຮິມເວງຫຼາຍຈານັ້ນໄດ້ຮູ້ແລ້ວກວ່າກຳພອງເສຍຕະ ລອງຄົນບາດເຈັບນັ້ນມີຫຼືອຳມີນັ້ນ ນັ້ນໄດ້ກໍອຳໄປໄດ້ຮູ້ຈ້ອມໃນຄະ. ໄວ້ເສ ທັບຊຶກຂ້າງ KIA ໄດ້ດັ່ງທັບຊຶກລຸກພື້ນ ປືດປາງຕຶກຊິມເອົາວຽງຫວັນໝໍ້ ອັນມີຜາຍອອກແມ່ນ້ຳເອຍາວະຕີນັ້ນ ແຕ່ໃນເດືອນດີເຊັມເບີ 2024 ມາໃນ ໄດ້ມາຄາວດັ່ງໜຶ່ງປີເຕັມແລ້ວວ່າໃນຄະ. ແຫຼ່ງຂ່າວໜ້າຊຶກ KIA ກໍໜຶ່ງລັດແນວ່າ ເມື່ອຄາວຍາມກາງໃນໝອກ 5 ໂມງ 30 ມິນິດນັ້ນ ປາງຕຶກເປັນທີ່ວຽງຫວັນໝໍ້ຂຶ້ນ ແຕ່ໂທຊຶກລໍຕຶກແທ່ງແລະ ຕໍ່ເຖິງວັນມື້ໃນ ກາງຄ່ຳກໍປາງຕຶກດຶກສືບເປັນໄວ້ຢູ່. ຕະປາງຊາວຊຶກມານອັນມີທີ່ໃນວຽງຫວັນໝໍ້ທັງໝົດໄດ້ຖືກໂທຊຶກເຂົ້າລໍຕຶກພ້ອມເມື່ອດຽວກັນວ່າໃນຄະ. ເມື່ອອຳໄປເຫິງສັງໃນໄດ້ຍິນຂ່າວວ່າຂອງສີຊຶກມານ ແລະ ດັ່ງຈຸ້ມຊຶກປີດູຈິດເຂົາກໍໂທຊຶກເຂົ້າລໍຕຶກທົ່ງໝໍ້ຄຳຕານາຍອັນມີທີ່ໃນເຂດເມືອງຂາງນັ້ນຢູ່ໃນຄະ. ໂອເຄ ນີ້ກໍເປັນຂ່າວງາວໃນຄະເນາະ ທາງຝ່າຍຊຶກຂ້າງ KIA ໃນຄະເນາະ ແລະ ດັ່ງຊຶກມານໄດ້ເປັນປາງຕຶກກັນຮາວແຮງ ຝ່າຍຊຶກມານສົ່ງເຄື່ອງບິນຕຶກຊິແລະເມືອປ່ອຍໝາກໃສ່ເງົາງຸນຊຶກຂ້າງ KIO ທີ່ຫຼາຍຈາໃນຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເວລາ ທັບຊຶກຢ່າງເຜືອກ DKBA ອັນຍາອາເມລິກັນປັນຕາມເອົາດັ່ງຜິດໄວ້ນັ້ນ ໄດ້ແຫຼກລາຍຈັ້ນຜູ້ອ່ອນໂຫໃນຄະ. ຈຸ້ມທັບຊຶກຢ່າງເຜືອກປັນ ປາງພອນດີ ດີໂມຄຣາຊີ DKBA ອັນໄດ້ຖືກອາເມລິກັນປັນຕາມ ຍ້ອນກ່ຽວຂ້ອງຈ້ອມການພຽວເງິນເນີອອນລາຍກຽບແພນນັ້ນ ໃນຄາວດັ່ງຫຼາຍວັນໃນ ໄດ້ມີລອງແຫຼກລາຍຈັ້ນຜູ້ອ່ອນໂຫໄວ້ໃນຄະ. ບາງກຸ່ມຜູ້ກ່ອນທັບຊຶກ DKBA ໃນໄດ້ຈັດເຮັດທີ່ເງົາງຸນ ເມື່ອໃນວັນທີ 23 ແລະ ໃນວັນທີ 24 ເດືອນດີເຊັມເບີ 2025 ປົນມາໃນເສ ຈອມຊຶກຫຼວງຈໍສະຕີເປັນນາຍົກກາກ ເສນາແກມຜູ້ກ່ອນຜູ້ນຳຊຶກ ຊ້ຳເປັນຈອມຊຶກຈໍສວຍວະ ໄດ້ຮັບບຸນພອນ ຜູ້ກ່ອນຜູ້ນຳຊຶກຊິໄດ້ຂຶ້ນຈັ້ນເປັນຈອມຊຶກຫຼວງໃນຄະ. ຈອມຊຶກຫຼວງຈໍຈິນວິນ ຜູ້ກ່ອນຊຶກລາດວ່າ ຜູ້ກ່ອນຊຶກເກົ່ານັ້ນຍ້ອນອາຍຸເຕັມ 65 ປີແລ້ວແລະ ຈອມໜັງເປິງທັບຊຶກຕຳວາງນັ້ນເສແລະ ເຕລືການກວ່າວ່າໃນຄະ. ຈອມຊຶກຫຼວງຈໍປ້າອັນຍາມຮັບການເປັນຜູ້ກ່ອນສັງການສອງ ໜ້າຊຶກວັນຕົກຕໍ່ໜ້ານັ້ນ ໄດ້ຂຶ້ນຈັ້ນເປັນຈອມຊຶກຫຼວງເສແລະ ແຕ່ງຕັ້ງເປັນແກມຈອມຊຶກເສ ເປັນຜູ້ກ່ອນທັບຊຶກໄວ້ວ່າໃນຄະ. ເມື່ອໃນວັນທີ 24 ນັ້ນ ຈອມຊຶກຫຼວງຈໍຊານອອງ ອັນລຸກຕີຈັ້ນຂຸນຫານເສແລະ ຂຶ້ນເປັນຈອມຊຶກຫຼວງເສ ເປັນມາຜູ້ກ່ອນແຜນການຊຶກປັກໄວ້ທີ່ເງົາຈຶ່ງໃນປີໃນ. ຈອມຊຶກຫຼວງຈາຍກຽວລະ ເຕຢູ່ທີ່ໜ້າທີ່ມັນເມື່ອວັນຕັ້ງເສແລະ ເຕຮັບບຸນພອນຜູ້ກ່ອນຈີ້ສັງການໝາຍໜຶ່ງເສມກາ ເຕໄດ້ຮັບບຸນພອນຜູ້ກ່ອນຫ້ອງການ ຝ່າຍການມັກມີເງົາງຸນເສແລະ ຜູ້ກ່ອນທັບເກົ່າຝ່າຍແຜນການຢັນຊຶກ ໝາຍສອງ ແກມຂຸນຫານ ຈໍເອວັນຊ້ຳ ໄດ້ຂຶ້ນເປັນຜູ້ກ່ອນຈີ້ສັງການສອງໃນຄະ. ເມື່ອໃນເດືອນໂນເວັມເບີປົນມາໃນ ອາເມລິກັນໄດ້ປັນຕາມເອົາດັ່ງຜິດເນີຈຸ້ມ DKBA ຜູ້ອ່ອນໂຫຈັ້ນສູງຂອງຈຸ້ມ DKBA ອັນເປັນຈໍສະຕີ ຈໍຊານອອງ ຈາຍກຽວລະ ແລະ ຈໍຈິນວິນ ເຈີໃນເຂົ້າປາກ່ຽວຂ້ອງຈ້ອມໃນການແລ່ນກິນເງິນເນີອອນລາຍ ອຳນາດແກ້ແພນ ອັນໃຫ້ຄົນເມືອງອາເມລິກັນໄດ້ຕົກເປັນເຫຍື່ອຊຸມເງິນກວ່າຕັ້ງນຳນັ້ນຢູ່ໃນຄະ. ຄົນໃນພື້ນທີ່ເຂົາປືນຜາວ່າ ໃນພື້ນທີ່ອັນທັບຊຶກຢ່າງເຜືອກ DKBA ເຂົາກຸມກຳນັ້ນ ບາງທີ່ເມືອງໜັງ ພະລາຊາມຊູ ກຽກແຄດ ແລະ ພາລູ ເຈີໃນ ພາລູ ໃນພື້ນທີ່ເຈີໃນ ຕັ້ງເຖິງມີຈຸ້ມແກ້ແພນຕັ້ງນຳເສຍເຍົາະ ພ້ອງເຂົ້າຫຼາຍໆຈຶ່ງເມືອງໂຮມກັນພຽວມວຍແປດຈຸ້ມເຂແກ້ແພນຢູ່ໃນຍາມດຽວ ທີ່ຕັ້ງຈຸ້ມແກ້ແພນກຳພອງຕັ້ງຕຶກສືບ ປັນເຮັດໜ້າການເຂົາໄວ້ຢູ່ໃນຄະ. ໂອເຄ ນີ້ກໍເປັນຂ່າວງາວໃນຄະເນາະ ທາງຝ່າຍຈຸ້ມຊຶກຢ່າງເຜືອກ DKBA ເຂົາແຫຼກລາຍຜູ້ມີຈັ້ນໃນທັບຊຶກ ແລະ ຂຶ້ນຈັ້ນປັນຄົນຊຶກໝາຍເຂົາ ຄົນຊຶກເຂົາໃນຄະເນາະ ອັນອາສາກເຕັມ 65 ປີ ສະນັ້ນກໍລືການໄວ້ເສຍໃນຄະ. ເອົາຄະ ກຳທຶນສຸດໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມປັນແຮງຂອງທາງສຽງຢູ່ຄະ ຍິນຊົມນັບຢອມຢູ່ນຳເສ ຂ້າໃຈກໍລຽມາສົມຄະ.